ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ، ܒܚܕܝܐ ܝܘܢ ܒܬ ܦܩܢ ܒܝܘܟܘܢ ܡܢܕܪܫ ܣܠܡܬ، ܫܟܝܪܐ ܐܠܗܐ. ܐܕܝܘܡ ܚܘܪܙܐ ܕܝܢ ܝܠܗ ܒܟܬܒܬܢ ܚܕ ܗܩܝܬ ܪܒܐ ܒܣܝܡܬܐ ܘܡܪܐ ܕܦܝܕܐ ܘܐܝܬ ܠܗ ܡܥܢܝܐ، ܘܐܢ ܫܩܠܬܘܢ ܗܪ ܡܢ ܕܐܘܐ ܟܬܒܐ ܕܗܘܡܙܡ ܠܗ ܡܢܗ ܒܡܬܠ̈ܐ ܕܝܠܗ ܐܢܛܘܢ ܟܬܝܒܐ. ܒܐܡܪܐ ܚܕ ܡܠܟܐ ܡܘܒܢܝ ܠܗ ܩܐ ܓܢܗ ܚܕ ܩܨܪܐ ܪܒܐ ܓܘܪܐ ܘܛܝܡܢܐ. ܡܘܦܠܚ ܠܗ 15000 ܦܠܚ̈ܐ ܘܒܢܝ̈ܐ ܡܢ ܟܠܗ ܓܒܢ̈ܐ ܕܐܬܪܐ. ܩܐ 15 ܫܢ̈ܐ ܡܢ ܒܬܪ ܕܦܪܩ ܠܗ ܡܢ ܒܢܝܢܐ، ܟܠ ܦܠܚܐ ܫܩܠ ܠܗ ܬܠܬܐ ܟܣܝܬ̈ܐ ܕܕܗܒܐ. ܐܡܝܪܗ ܗܘ ܩܕܡܝܐ: ܐܚܢܢ ܦܠܚ ܠܢ 15 ܫܢ̈ܐ ܩܐ ܡܠܟܐ ܚܟܝܡܐ ܘܦܪܡܝܢܐ، ܘܐܕܝܐ ܐܝܬܠܢ ܙܘܙ̈ܐ ܡܠܝܢ̈ܐ ܩܐ ܟܠܗ ܝܘܡܢ̈ܐ ܕܚܝܢ ܐܚܢܢ ܘܟܠܦܬܐ ܕܒܝܬܢ. ܘܐܝܡܢ ܕܕܥܪܚ ܒܬ ܒܩܪܝ ܠܢ ܡܘܕܝ ܝܠܦ ܠܘܟܘܢ ܡܢ ܝܘܠܦܢܐ ܕܡܠܟܐ ܚܟܝܡܐ، ܡܘܕܝ ܒܬ ܓܘܒܚ؟ ܬܝܡܘܢ ܐܙܠܚ ܟܣ ܡܠܟܐ، ܒܠܟܐ ܫܩܠܚ ܡܢܗ ܝܘܠܦܢܐ ܝܢ نصيحة ܩܐ ܕܡܠܦܚ ܩܐ ܝܠܢ ܘܩܐ ܒܢܝ̈ ܡܠܬܢ. ܚܘܝܕ ܠܗܘܢ ܡܘܕܠܐ ܒܐܗܐ ܚܝܠ، ܘܚܫ ܠܗܘܢ ܡܘܕܥ ܠܗܘܢ ܩܐ ܡܠܟܐ ܡܘܕܝ ܝܠܗ ܣܒܒ ܕܐܬܝܐ ܝܢܐ ܠܟܣܠܗ. ܪܒܐ ܚܕܝ ܠܗ ܡܠܟܐ ܘܩܘܒܠܐ ܠܗ ܒܫܝܢܐ، ܘܐܡܝܪܗ: ܒܬ ܗܘܝ ܠܘܟܘܢ ܡܢܕܝ ܕܒܥܝܬܘܢ، ܐܝܢܐ ܓܪܓ ܦܪܥܝܬܘܢ ܛܝܡܐ ܕܟܠ نصيحة ܚܕ ܟܣܬܐ ܕܕܗܒܐ. ܘܡܢ ܒܬܪ ܕܗܘ ܩܕܡܝܐ ܠܐ ܩܒܠ ܠܗ ܕܝܗܒܠ، ܗܘ ܐܚܪܢܐ ܐܡܝܪܗ ܩܐ ܓܢܗ: ܐܢܐ ܐܝܬ ܠܝ ܬܠܬܐ ܟܣܝܬ̈ܐ ܕܕܗܒܐ، ܐܢ ܝܗܒܠ ܠܝ ܚܕ ܒܬ ܦܝܫܝ ܬܪܝ، ܡܠܝܢ̈ܐ ܝܢܐ ܩܐ ܒܢܘܢ̈ܐ ܕܒܢܘܢ̈ܝ. ܘܫܪܝ ܠܗ ܒܘܚܟܐ ܘܦܘܠܛ ܠܗ ܚܕ ܘܝܗܒܠ ܠܗ ܩܐ ܡܠܟܐ، ܘܣܦܪܗ ܠܚܕ نصيحة ܕܦܠܛܐ ܡܢ ܦܘܡܐ ܕܡܠܟܐ. ܡܢ ܒܬܪ ܢܟܢܟܬܐ ܚܕܟܐ، ܡܠܟܐ ܐܡܝܪܗ: ܐܢ ܗܘܬ ܒܚܫܐ ܒܚܕ ܐܘܪܚܐ ܘܓܢܝ ܠܗ ܝܘܡܐ ܘܗܘܐ ܠܗ ܚܫܟܐ، ܟܠܝ ܡܢ ܚܫܬܘܟ ܘܦܘܫ ܗܘ ܠܝܠܐ ܐܝܟܐ ܕܩܒܠܝ ܠܘܟ. ܘܓܘܒ ܠܗ ܗܘ ܐܢܫܐ ܒܕܐܗܐ نصيحة ܦܫܝܛܬܐ ܘܐܡܝܪܗ: ܝܐ ܡܠܟܐ ܡܥܠܝܐ، ܐܢܐ ܚܕ ܐܢܫܐ ܝܘܢ ܓܘܪܐ ܒܫܢ̈ܐ ܘܐܝܬ ܠܝ ܟܠܦܬ، ܩܡܘܕܝ ܠܐ ܝܕܥܢ ܐܢ ܗܘܐ ܚܫܟܐ ܠܐ ܡܨܢ ܚܙܢ ܐܘܪܚܐ، ܓܪܓ ܦܝܫܢ ܓܘ ܡܬܐ ܕܩܘܪܒܐ ܝܘܢ ܐܠܗ. ܓܚܟ ܠܗ ܡܠܟܐ. ܐܡܝܪܗ: ܗܒܠܝ ܚܕ نصيحة ܐܚܪܬܐ ܡܢ ܓܒܐ ܕܐܗܐ. ܓܚܟ ܠܗ ܐܘܦ ܚܒܪܗ ܒܝܗ، ܘܓܚܟ ܠܗ ܐܘܦ ܡܠܟܐ، ܘܐܡܝܪܗ: ܚܕ نصيحة ܐܚܪܬܐ، ܓܪܓ ܦܪܥܬ ܚܕ ܟܣܬܐ ܐܚܪܬܐ ܕܕܗܒܐ. ܐܡܝܪܗ ܗܘ ܐܢܫܐ ܓܘ ܓܢܗ: ܐܢܐ ܚܣܪܝ ܚܕ ܟܣܬܐ ܘܠܐ ܩܢܝ ܠܝ ܗܝܟ ܡܢܕܝ. ܒܠܟܐ ܕܐܗܐ نصيحة ܐܚܪܬܐ ܗܘܝܐ ܛܝܡܢܬܐ، ܒܬ ܩܢܢ ܘܒܬ ܦܝܫܝ ܠܝ ܕܗܒܐ ܡܠܝܢ̈ܐ. ܐܡܝܪܗ ܐܗܐ ܘܫܩܠ ܠܗ ܒܐܝܕܗ ܒܪܓܕܐ ܟܣܬܐ ܕܦܘܠܚܢܐ ܕܚܡܫܐ ܫܢ̈ܐ ܘܝܗܒܐ ܠܗ ܩܐ ܡܝܩܪܐ ܡܠܟܐ. ܡܢܕܪܫ ܢܘܟܢܟ ܠܗ ܡܠܟܐ ܗܪ ܐܝܟ ܓܗܐ ܩܕܡܝܬܐ، ܐܝܟ ܕܐܢ ܒܨܠܝܐ ܝܠܗ، ܐܝܟ ܕܐܢ ܒܨܠܝܐ ܝܠܗ نصيحة ܡܢ ܫܡܝܐ، ܗܕܟܐ ܡܚܙܘܝܐ ܝܗܘܐ ܡܠܟܐ. ܘܐܡܝܪܗ: ܟܡܐ ܕܗܘܬ ܡܠܝܘܙܐ، ܗܘܝ ܗܫܝܪ، ܐܢ ܡܛܝ ܠܘܟ ܠܢܗܪܐ ܚܝܠܢܐ، ܠܐ ܫܘܪܬ ܠܗ. ܘܫܘܪܐ ܠܗ ܗܘ ܐܢܫܐ ܒܡܚܝܐ ܓܘ ܪܫܗ ܘܦܫܡܐ ܠܕܐܗܐ نصيحة ܕܝܠܗ ܣܘܪܬܐ ܘܠܝܬ ܠܗ ܛܝܡܐ. ܝܥܢܝ ܐܢܝ ܬܪܝ نصيحة ܩܡ ܝܗܒܠ ܠܗ. ܚܕ ܐܡܝܪܗ: ܥܕܢܐ ܕܗܘܐ ܚܫܟܐ، ܠܐ ܐܙܠܬ ܐܘܪܚܐ، ܚܘܫ ܠܕܗܝ ܡܬܐ ܘܦܘܫ ܬܡܐ. ܐܝܐ ܕܬܪܝ، ܐܡܝܪܗ: ܐܢ ܡܛܝ ܠܘܟ ܠܚܕ ܢܗܪܐ، ܠܐ ܫܘܪܬ ܠܗ. ܐܘܐ ܐܢܫܐ ܒܐܡܪܐ ܦܫܡ ܠܗ ܪܒܐ، ܣܒܒ ܐܢܝ نصيحة ܣܘܪ̈ܐ ܝܗܘܘ ܘܠܝܬ ܠܗܘܢ ܛܝܡܐ. ܘܚܒܪܗ ܓܚܟ ܠܗ ܒܝܗ. ܕܐܟܝ ܗܘܐ ܗܩܐ ܕܚܡܫܐ ܫܢ̈ܐ ܕܦܠܝܚܐ ܝܠܗ ܓܘ ܩܪܝܒܘܬܐ ܘܪܚܩܐ ܡܢ ܟܠܦܬܗ. ܐܡܝܪܗ ܩܐ ܡܠܟܐ: ܐܢܐ ܚܣܪܝ ܟܣܬܐ ܩܕܡܝܬܐ ܩܐ ܒܘܬ ܗܝܟ ܡܢܕܝ. ܒܠܟܐ ܩܢܢ ܡܢܘܟ ܝܐ ܡܝܩܪܐ ܡܠܟܐ، ܐܗܐ ܓܗܐ ܬܠܬܐ، ܚܕ ܢܨܝܚܬ ܓܘܪܬܐ ܘܛܝܡܢܬܐ ܡܢ ܓܒܐ ܕܟܣܬܐ ܕܬܠܬܐ. ܫܩܝܠܐ ܠܗ ܟܣܬܐ ܐܚܪܝܬܐ ܘܝܗܒܐ ܠܗ ܩܐ ܡܠܟܐ، ܐܝܟ ܕܐܢ ܒܐܡܪܐ ܝܠܗ ܩܡܘܕܝ ܝܠܗ ܕܗܒܐ ܐܢ ܚܝ̈ܐ ܕܒܪܢܫܐ ܒܛܝܠܐ ܝܢܐ ܡܢ ܝܘܠܦܢܐ؟ ܓܘܘܒ ܠܗ ܡܠܟܐ: ܠܐ ܥܒܕܬ ܡܢܕܝ ܡܢ ܩܕܡ ܬܚܡܢܬ. ܘܦܠܝܛ ܠܗܘܢ ܬܪ̈ܘܢܬܐ ܡܢ ܟܣ ܡܠܟܐ، ܚܕ ܡܢܗ ܒܓܚܟܐ ܘܡܣܚܘܪܐ، ܘܗܘ ܐܚܪܢܐ ܡܚܝܐ ܓܘ ܪܫܗ ܘܒܟܝܐ. ܘܫܘܪܐ ܠܗܘܢ ܒܐܘܪܚܐ ܩܕ ܕܥܪܝ ܠܒܝܬܗ ܘܠܘܛܢܗ. ܘܫܘܪܐ ܠܗ ܫܡܫܐ ܟܦܘܫܐ ܒܗܪܗ ܘܒܨܠܝܐ ܓܘ ܢܗܪܐ، ܘܐܢܝ ܒܚܫܐ. ܐܡܝܪܗ ܗܘ ܩܕܡܝܐ: ܬܐ ܝܐ ܚܘܪܝ ܐܙܠܚ ܠܕܐܗܐ ܡܬܐ، ܦܝܫܚ ܬܡܐ ܡܢ ܩܕܡ ܕܗܘܐ ܚܫܟܐ. ܝܥܢܝ ܐܝܟ ܕܝܗܘܐ ܐܡܝܪܗ ܡܠܟܐ. ܘܠܐ ܚܙܐ ܠܗ، ܘܠܐ ܚܙܚ ܠܗ ܐܘܪܚܢ. ܓܘܘܒ ܠܗ ܚܘܪܐ: ܠܐ ܫܒܘܩ ܠܢ ܕܐܙܠܚ ܒܐܘܪܚܢ ܕܡܛܚ ܓܠܕܐ. ܫܒܘܩ ܠܢ ܕܐܙܠܚ ܒܐܘܪܚܢ ܩܕ ܡܛܚ ܓܠܕܐ ܠܒܝܬܢ. ܓܘܘܒ ܠܗ ܗܘ ܐܚܪܢܐ: ܐܝܢܐ ܦܪܥ ܠܘܟ ܚܕ ܟܣܬܐ ܕܕܗܒܐ ܛܝܡܐ ܕܐܗܐ ܢܨܝܚܬ. ܐܢ ܒܥܝܬ ܐܢܬ ܕܐܙܠܬ ܒܟܝܦܘܟ ܝܠܗ. ܐܝܢܐ ܐܢܐ ܒܥܝܢ ܦܝܫܢ ܓܘ ܕܐܗܐ ܡܬܐ، ܘܒܐܗܐ ܦܪܝܫ ܠܗܘܢ ܡܘܕܠܐ، ܗܘ ܕܒܥܐ ܠܗ ܕܦܐܫ ܦܝܫܠܗ، ܘܐܢܫ̈ܐ ܕܗܝ ܡܬܐ ܩܘܒܠ ܠܗܘܢ ܒܫܝܢܐ. ܘܒܝܘܡܐ ܐܚܪܢܐ ܩܕܡܬܐ ܡܢ ܒܬܪ ܕܐܟܠ ܠܗ ܛܥܡܬܐ، ܛܥܢ ܠܗ ܡܢܬܐ ܡܢ ܐܢܫ̈ܐ ܕܡܬܐ، ܘܢܦܠ ܠܗ ܒܐܘܪܚܐ، ܡܛܐ ܠܗ ܠܒܪܝܐ. ܚܙܐ ܠܗ ܚܘܪܗ ܩܛܝܠܐ ܘܪܘܦܝܐ ܠܐܪܥܐ، ܘܓܒܝܠܐ ܒܕܡܗ. ܡܘܕܝ ܐܗܘܠ ܝܠܗ ܐܝܡܢ ܕܫܩܠ ܠܗܘܢ ܟܣܝܬ̈ܐ ܕܕܗܒܐ ܗܩܐ ܕܦܘܠܚܢܗ، ܒܚܙܝܐ ܝܗܘܐ ܚܕܟܡܐ ܓܢܗ ܦܠܝܛܐ ܝܗܘܐ ܠܐܘܪܚܐ. ܚܙܐ ܠܗܘܢ ܕܗܘ ܐܘܪܚܐ ܒܐܙܠܐ ܝܗܘܐ ܒܠܝܠܐ، ܕܒܩ ܠܗܘܢ ܘܩܛܠ ܠܗܘܢ ܓܢܒ̈ܐ ܘܫܩܠ ܠܗܘܢ ܕܗܒܐ. ܐܝܡܢ ܕܚܙܐ ܠܗ ܐܗܐ ܢܦܝܠܐ ܠܐܪܥܐ، ܢܦܠ ܠܗ ܠܐܪܥܐ ܒܟܝܐ، ܘܐܡܝܪܗ: ܦܚܠ ܠܝ ܝܐ ܡܝܩܪܐ ܡܠܟܐ، ܣܒܒ ܐܢܐ ܚܠܛ ܠܝ ܐܠܘܟ، ܐܝܡܢ ܕܡܘܣܚܪܝ ܒܢܨܝܚܬܘܟ، ܘܐܕܝܐ ܝܕܥ ܠܝ ܕܗܘ ܢܨܝܚܬܘܟ ܩܡ ܦܪܩܐ ܠܝ ܡܢ ܡܘܬܐ. ܘܢܦܠ ܠܗ ܒܐܘܪܚܐ ܘܗܘ ܒܟܝܐ ܩܐ ܚܘܪܗ، ܘܬܚܡܘܢܐ ܡܘܕܝ ܐܡܪ ܩܐ ܟܠܦܬ ܕܚܘܪܗ. ܘܒܐܘܪܚܐ ܡܛܐ ܠܗ ܠܚܕ ܢܗܪܐ ܚܝܠܢܐ، ܐܝܢܝ ܕܡܝ̈ܐ ܒܐܬܝܐ ܝܗܘܐ ܡܢ ܪܫܐ ܕܛܘܪ̈ܢܐ ܪܡܐ. ܘܗܘ ܟܕ ܬܚܡܘܢܐ ܕܐܟܝ ܫܒܪ ܠܗ ܢܗܪܐ، ܚܙܐ ܠܗ ܚܕ ܐܢܫܐ ܨܠܐ ܠܗ ܠܡܪܙܐ ܕܢܗܪܐ، ܘܠܦ̈ܐ ܕܢܗܪܐ ܢܘܒܠ ܠܗܘܢ ܘܚܢܩ ܠܗ ܓܘ ܢܗܪܐ، ܘܫܒܩ ܠܗ ܣܘܣܐ ܕܠܐ ܡܪܐ ܬܡܐ. ܐܝܡܢ ܕܚܙܐ ܠܗ ܐܗܐ ܓܕܫܐ، ܩܘܪܒܢ ܠܗ ܠܣܘܣܐ ܘܡܘܫܟܚ ܠܗ ܠܚܨܐ ܕܣܘܣܐ ܚܕܐ ܚܪܒܘܩܬܐ ܡܠܝܬܐ ܡܢ ܕܗܒܐ ܘܟܐܦ̈ܐ ܛܝܡܢ̈ܐ. ܒܪܝܟ ܠܗ ܠܐܪܥܐ ܘܣܓܕ ܠܗ ܒܐܡܪܐ: ܦܚܠ ܠܝ ܝܐ ܡܠܟܐ ܡܝܩܪܐ، ܚܛܐ ܠܝ ܟܣܠܘܟ، ܦܚܠ ܠܝ ܕܡܘܣܚܪܝ ܒܢܨܝܚܬܘܟ ܕܗܘܝ. ܐܝܢܐ ܐܕܝܐ ܩܘܒܠ ܠܝ ܒܘܫ ܪܒܐ ܒܢܨܝܚܬ ܕܝܗܒܐ ܠܘܟ ܩܐܠܝ ܘܚܟܡܬܘܟ. ܘܬܒ ܠܗ ܠܣܘܣܐ ܘܚܫ ܠܗ ܛܘܝܐ، ܚܫ ܠܗ ܐܘܪܚܐ، ܡܛܐ ܠܗ ܠܚܕ ܓܫܪܐ، ܠܐ ܝܗܘܐ ܪܒܐ ܪܚܩܐ ܡܢ ܒܝܬܐ. ܘܒܠܝܠܐ ܘܚܫ ܠܗ، ܫܒܝܪܗ ܠܓܫܪܐ، ܝܥܢܝ ܬܒ ܠܗ ܠܚܨܐ ܕܣܘܣܐ ܘܚܫ ܠܗ ܒܓܫܪܐ، ܠܐ ܚܫ ܠܗ ܒܢܗܪܐ ܐܝܟ ܕܝܗܘܐ ܐܡܝܪܐ ܡܠܟܐ. ܘܚܫ ܠܗ ܡܛܐ ܠܗ ܒܠܝܠܐ ܣܥܬ 10 ܠܒܝܬܐ. ܨܥܪܗ ܠܣܘܣܐ ܩܡ ܬܪܥܐ ܕܒܝܬܐ، ܘܦܬܚ ܠܗ ܬܪܥܐ ܒܕܗܘ ܩܕܝܠܐ ܕܐܝܬ ܗܘܐ ܠܗ. ܐܝܢܐ ܗܪ ܐܘܢ ܝܗܘܐ ܡܢ ܩܕܡ 15 ܫܢ̈ܐ. ܥܒܝܪܗ ܠܐܘܬܚ ܕܡܚܐ، ܐܝܢܐ ܡܘ ܚܙܐ ܠܗܘܢ ܥܝܢ̈ܗ؟ ܚܙܐ ܠܗ ܒܟܬܐ ܕܡܝܟܬܐ ܩܘܪܒܐ ܕܚܕ ܥܠܝܡܐ ܪܒܐ ܫܦܝܪܐ. ܡܢ ܟܪܒܗ ܫܩܠ ܠܗ ܣܝܦܐ ܘܒܥܐ ܠܗ ܕܩܛܠ ܠܗ، ܩܛܠ ܠܗ ܬܪܘܢܬܗ. ܐܝܢܐ ܕܟܝܪܗ ܢܨܝܚܬܐ ܕܡܠܟܐ ܕܐܡܝܪܗ: ܠܐ ܥܒܕܬ ܫܘܠܐ ܡܢ ܩܕܡ ܬܚܡܢܬ. ܡܘܪܫ ܠܗ ܒܟܬܗ ܘܗܘ ܣܝܦܐ ܒܐܝܕܗ، ܘܐܡܝܪܗ: ܬܟܠܐ ܕܗܘܢ ܗܘܐ ܡܝܬܐ ܡܢ ܩܕܡ ܕܚܙܢ ܗܘܐ ܠܟܝ، ܚܙܢ ܗܘܐ ܐܗܐ ܡܢܕܝ ܡܢܟܝ. ܟܐ ܝܠܗ ܗܘ ܚܘܒܢ؟ ܓܘܘܒ ܠܗ ܒܟܬܐ ܘܐܝܢ ܒܪܓܕܐ: ܡܘ ܒܥܝܬ ܥܒܕܬ ܡܢ ܩܕܡ ܬܚܡܢܬ؟ ܟܡܐ ܝܗܘܐ ܫܢ̈ܐ ܕܒܪܘܢܘܟ ܐܝܡܢ ܕܩܡ ܫܒܩܬ ܠܢ ܘܚܫ ܠܘܟ؟ ܐܡܝܪܗ: 5 ܫܢ̈ܐ. ܐܡܝܪܗ: ܘܐܕܝܐ ܒܥܝܬ ܩܛܠܬ ܠܗ ܐܘܢ 20 ܫܢ̈ܐ؟ ܝܥܢܝ 5 ܫܢ̈ܐ ܝܗܘܐ ܐܝܡܢ ܕܚܫ ܠܗ ܗܘ ܐܢܫܐ. 15 ܫܢ̈ܐ ܦܠܚ ܠܗ ܬܡܐ، ܒܪܘܢܗ ܐܕܝܐ 20 ܫܢ̈ܐ ܝܗܘܐ، ܐܘܢ ܝܗܘܐ ܕܡܝܟܐ ܟܣ ܝܡܗ. ܘܪܘܦܝ ܠܗ ܣܝܦܐ ܡܢ ܐܝܕܗ ܘܣܓܕ ܠܗ ܩܡ ܐܩܠܗ ܘܦܚܠ ܠܝ ܝܐ ܡܘܚܒܬܝ، ܘܗܘܬ ܒܣܝܡܐ ܝܐ ܡܠܟܐ، ܢܨܝܚܬ ܕܝܗܒܐ ܠܘܟ ܩܐܠܝ، ܦܚܠ ܠܝ، ܚܠܛ ܠܝ ܐܠܘܟ. ܐܝܡܢ ܕܓܚܟ ܠܝ ܒܢܨܝܚܬ، ܐܢ ܠܐ ܗܘܝܐ ܗܘܐ ܢܨܝܚܬ ܕܝܘܟ ܛܝܡܢܬܐ، ܐܕܝܐ ܒܗܘܢ ܗܘܐ ܩܛܝܠܗ ܒܪܘܢܝ ܘܒܟܬܝ. ܘܗܘܝܬܘܢ ܪܒܐ ܪܒܐ ܒܣܝܡ̈ܐ. ܐܢܐ ܒܓܢܝ ܩܡ ܡܚܒܢ ܐܝܐ ܩܨܬ ܪܒܐ، ܘܐܝܟ ܕܐܝܬܠܢ ܥܕܬ ܐܡܪܚ ܚܕܟܡܐ ܡܬܠ̈ܐ، ܐܘܦܢ ܕܝܗܘܐ ܩܨܬ ܝܪܝܟܬܐ ܐܕܝܘܡ، ܐܝܢܐ ܡܢܕܪܫ ܚܕܟܡܐ ܡܬܠ̈ܐ ܙܐ ܒܬ ܐܡܪܢܘܟܘܢ. ܐܝܢܐ ܡܬܠ̈ܐ ܥܡܡܝ̈ܐ. ܒܐܡܪܐ: ܫܡܛ ܠܝ ܩܕܝܠܐ ܩܕ ܫܬܢ ܡܝ̈ܐ ܩܪܝܪ̈ܐ. ܕܬܪܝ: ܟܡܐ ܕܐܣܩܬ ܠܪܫܐ ܥܠܝܐ، ܒܬ ܨܠܬ ܪܫܐ ܚܕܝܐ. ܟܣܝܬܐ ܟܐ ܚܦܝܐ ܠܦܘܡܗ، ܘܒܪܬܐ ܟܐ ܦܠܛܐ ܠܝܡܗ. ܩܠܐ ܕܕܘܘܠܐ ܡܢ ܪܚܩܐ ܒܣܝܡܐ ܝܠܗ. ܗܘܝܬܘܢ ܪܒܐ ܒܣܝܡ̈ܐ، ܐܝܬܠܝ ܗܝܒܝ ܒܬ ܬܦܩܚ ܒܝܘܟܘܢ ܫܒܘܥܐ ܕܒܐܬܝܐ ܝܠܗ. ܐܠܗܐ ܡܢܬܐ، ܗܘܝܬܘܢ ܚܕܝ̈ܐ ܘܣܠܡܬ، ܘܚܝܝܬܘܢ ܘܚܝܐ ܐܘܡܬܐ ܐܬܘܪܝܬܐ. ܘܒܣܝܡܐ ܪܒܐ. ܘܒܣܡܬܐ ܪܒܝܬܐ ܝܘܠܐ.